ଇଟା ଫାଇନାଲି 6 ଦିନରେ ଆମେ ଆସିଗନୁ। ତ 6 ଦିନ ଦିନ ଦେଖ କାଣା କାମ୍ ହଉଛେ, PCC ଚାଲିଛେ। ତ ଇଟା ଯୋଉଟା ସବୁ ସରି ଯାଇଥିଲା ନା, ବାକି ସିଆଡ଼େ ଟିକେ କଲମ୍ ଦୁଇଟା ଅଛେ, ଓପନ୍ ସ୍ଲାବ୍ ଯେନ୍ ଆଡ଼େ ହେବା ସିଆଡ଼େ। ଆଉ ଇଟା ଚାଲିଛେ ପଥର ପକା। ଆର୍ ପଥର ପକା ସରିଲେ ଆମେ PCC ଯେତେବେଲେ କମ୍ପ୍ଲିଟ୍ ହେଇଯିବା, ଗୁଟେ ଦୁଇ ଦିନ ରେଷ୍ଟ ଦେମୁ ଆର୍ ଆମେ ସ୍ଲାବ୍ ପିଟମୁ। ତ ଦେଖନ୍, ଇଟା ଆମର୍ ମେଟାଲିଂ କାମ ଚାଲିଛେ। ତ ଆମେ ବି ଟିକେ ଦେଖି ଚାହିଁ କରୁଛୁଁ, କାଁ ଯେ କେନ ଗଲତି ନି ହେବାର ଅଛି, ଟିକେ ଡାଉନ୍ ହେଇଗଲେ ବେଲେ, ଯେନ୍ତା କି ପାଣି ବର୍ଷାର ଦିନ, ତ ସେଥିର୍ ଲାଗି ଆମେ ଟିକେ ଆଡ଼ଭାନ୍ସ ନେ ରହିଛୁଁ। ତ ଇଟା ଫାଇନାଲି ଆମେ ସାଇଡ଼୍ ପଟା ମାରୁଛୁଁ ନା, ଆରୁ ଗୁଟେ ସାଇଡ଼୍କେ ମାରି ଦେଇଛୁଁ ବଲନ। ଆଉ ଇଟା ଚାଲିଛେ କାମ, ବର୍ଷା ବି ହଉଛେ। ଗୋଟେ ସାଇଡ଼୍ରୁ ପଟା ମାରି ସାରିଲେ କାଣା କି ଆମେ ବଲି ବି ମାରମୁ ବୋଲି ଭାବିଥିନୁ। ତ ବର୍ଷା ହେବାର୍ ଲାଗି କାମ ବି ନାଇଁ ହେଇପାରବାର୍ ବରାବର। ତ ମଝାରେ 2 ଦିନ ବୋଧେ ଛୁଟି ହେଇପାରେ ପର୍ ଲାଗୁଛେ, କାଁ ଯେ ବେଶୀ ବର୍ଷା ହଉଛେ ଇଆଡ଼େ। ଆର୍ ଏଟା ବିଜି ବିଜି ମୋର୍ ସେଲ୍ଫି, ଇଆଡ଼େ ଚାଲିଛେ ଗୋଟେ ଭିଡ଼ିଓ। ଦେଖ କେନ୍ତା ଦିଶୁଛେ ବର୍ଷାରେ ଆର୍ କାମଟା କେନ୍ତା ଚାଲିଛେ। ଆଉ ଏଟା ଆମର ଆଜ୍ଞାର ଗାଡ଼ି ଅଛନ୍, ରଖା ହେଇଛେ। ବର୍ଷା ବେଶୀ ହଉଥିବାର୍ ଲାଗି ତ କାମ ବି ନାଇଁ ହେଇପାରବାର୍। ଆଉ ଗୁଟେ ବଖରା ଅଛେ ପାଟବାରଟା, ବେଲ୍ ପଟା ହୁଏତ ସରି ଯିବାର କଥା, ତ 2 ଦିନ ଲାଗି ଯାଉଛେ, କାଁ ଯେ ବେଲ୍ ବି ବେଶୀ ଦୁରିଆରେ ରହିଗଲା ଆର୍ କାମଟା ବେଶୀ ସ୍ଲୋ ଚାଲିଛେ, କାଁ ଯେ ପାଣି ଲାଗି ଏକା। ଏଟା ଆମର ବନ୍ଧୁ ଗୁଟେ ଘର୍ ଲଗେଇ ଆସିଥିନୁ, କାଁ ଯେ ଆମର ମହାଜନ ଗ୍ରିଲ୍ ଲଗାବେ ଓପନ୍ ସ୍ଲାବ୍ ଲଗେ। ତ ଦେଖବେ କେଡ଼େ ବଡ଼ ଗ୍ରିଲ୍ଟେ ବନା ହେଇଛେ, 10 ବାଇ 6 ଅଛେ ତାର ହାଇଟ୍। ଦେଖ, 10 ଓସାର ଅଛେ ଆର୍ 6 ହାଇଟ୍ ଅଛେ। ଆଉ ପାଣି ବି ମାରୁଛେ ଆର୍ ଆମେ ଜଗିଛୁଁ, ଦି ଶଲା ମାନେ ଆସ୍ଲୁ। ଆରୁ ଇଆଡ଼େ ଦେଖିଥିବ ମହାଲିଙ୍ଗର ଏଇଟା ମହେଶ ଦୁକାନ, ଆସ୍ବେ ଏଇ ଲଗେ। ଆଉ ଏଇଟା ଫାଇନାଲି ଆମେ ଚଗଉଛୁଁ, ସେ ଗ୍ରିଲ୍କେ ଆନ୍ଲୁ ଆରୁ। ତ ଦେଖ, ପାଞ୍ଚ ଜଣ ହେଇକରି 1 କୁଇଣ୍ଟାଲ ଅଛେ। 1 କୁଇଣ୍ଟାଲ ଅଛେ, ଆଉ 1 କୁଇଣ୍ଟାଲରଟାକେ ଆମେ ଉପରକେ ଚଗାମୁ। ଇ ପଦ୍ଧତିନେ ଚଗାଲେ ଟିକେ ଜଲ୍ଦିକେ ହେଇଯାଏସି କାମ୍। ଆର୍ ଫାଇନାଲି ଚଗେଇ ସାରଲୁ, ଆଉ ଏଇଟା ଆର୍ ଗୋଟେ ବଖରା ଯେନ୍ଟା ଥିଲା ସେଟା ବେଲ୍ ବାନ୍ଧ ବୋଲେ ବେଲ୍ ପକା ହଉଛେ, ଆଉ ଏଇଟା କଲମ୍ ରେଡ଼ି କରା ହଉଛେ ଉପରେ ପକାବାର୍ ଲାଗି। ତ ଦେଖ, ଆମର ଭଞ୍ଜା ଏଇଟା ହସି ହସି ବେଲ୍ କାଢୁଛନ୍। ଆଜି କମେଡ଼ି କିଙ୍ଗ ହେ ଏଇଟା, ସବୁବେଲେ ଖାଲି କମେଡ଼ି କରବାଟା ଜାନିଛନ୍ ନା। ଆଉ ଏଇଟା ମାଲ୍ ମିଲେଇଛୁ, ଏଇଟା ଜାମ୍ କରବାର୍ ଲାଗି ଗିଟି ମାଲ୍ ଜାମ୍ କରାହେଇଛେ। ଆଉ ଇଆଡ଼େ ଅଛେ ଦେଖ, ଆମର ଲିପୁ ଭାଇ ବଲି ମରା ଚାଲୁଛେ ସେ।